Mama. Cucu karo. Halo. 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 ଏଠି ଦେଖ ଲକ୍ଷ୍ମୀ ମରି ଯାଇଛି। କୋଉଠି? ବାରିଆଡେ ପଡିଛି। ଇଟା ଇକେଚେ ରାଧା ଚାଣ୍ଡା କଣ ହେଲା? ବାଇଆ ହେଇଗଲା Sunday kayaknya. Nanti lewat sini lagi. जिम जाइछ जिम कोन अटे मामू नाई चप्पल खेल अटे मामू कोन बोला चप्पल दिन जाई चप्पल खेल अटे मम्मी भी जाई अरे ए कौन आप पुली ले I'm video କରୁଛି ଆପଣ ପଢିବୁଲୋ ଆମେ ଯେଉଁ ଫୁଲ ଆଣିକି ଠାକୁର ପୂଜା କରିବା ତାକୁ ଲଗେଇଦେବୁ ମୁଣ୍ଡରେ ଚନ୍ଦନ ଆଉ ବୋରୁ ବସା ଖାଇଲା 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 ଆଡମ ଖାଇଲା ଆଉ ଟିକେ ଚାରଟା ମାଛ ଚାରିଟା ମାଛ ଚାରଟା ମାଛ ହଁ